ଜୟ ଶ୍ରୀରାମ, ଜୟ ଜଗନ୍ନାଥ, ଜୟ ବଲାଙ୍ଗୀର। ତ ଆଜି ସକାଳ ପାଇଲାନ, କାଲି ରାତି ଥିଲା ଜ୍ୟେଷ୍ଠ ଅମାବାସ୍ୟା, ସାବିତ୍ରୀ ଅମାବାସ୍ୟା। ତ ଇ ଉପଲକ୍ଷେ ଆମର ରାମଜୀ ନାଟ୍ୟ ଅନୁଷ୍ଠାନ ତରଫରୁ ଜଗନ୍ନାଥ ପଡ଼ା ପ୍ରାଙ୍ଗଣ, ଜଗନ୍ନାଥ ମନ୍ଦିର ପ୍ରାଙ୍ଗଣରେ ଆୟୋଜିତ ହେଇଥିଲା ମହାସତୀ ସାବିତ୍ରୀ ନାଟକଟା। ତ ସେଥିରେ ମୁଇଁ ମା ସାବିତ୍ରୀଙ୍କର କ୍ୟାରେକ୍ଟରରେ ଅଭିନୟ କରିଥିଲି। ତ ଚାଲୁନ୍, ସମସ୍ତଙ୍କୁ ଭେଟେଇ ଦେମି। ଇଟା ଆମର ଶ୍ରୀତମ ଭଞ୍ଜା। ଆଜି ସେ ଅନ୍ଧୁଣୀ ରୋଲ କରିଥିଲେ, ଲାଇଭ୍ ଦେଖି ପାରୁଥିବେ। ଆଉ ଯଶକେତନ ଦାଦା, ସେ ଆଜି ମୋର ମା କୌଶଲ୍ୟାଙ୍କର ରୋଲ କରିଥିଲେ, ରାଣୀଙ୍କର ରୋଲ। ଏଟା ମୋର ରାଜେଶ ଭାଇ। ଜୟ ଶ୍ରୀରାମ। ଆସିଲା। ଆମର ରାମ ମହାପ୍ରଭୁ ଦେଖୁନ୍, ସାଧା କେତେ ଦେଖୁନ୍। ଆଜି ତାଙ୍କର ବହୁତ ବଢ଼ିଆ ହେଇକରି ଆଜି ଆମର ସାବିତ୍ରୀ ନାଟକଟା ମଞ୍ଚସ୍ଥ ହେଇଛେ, ବହୁତ ସୁନ୍ଦର ହେଇଛେ। ତାଙ୍କର ଅଭିନୟ ତ ଅଭିନୟ କୁହାଯିବ ତାଙ୍କୁ, ମାନେ ବହି ଧରିକି ବସିଥିଲେ, ଯାହା ଭୁଲ ଭଟକା ଆମେ ପାଶୋରି ଦେଇଥିଲୁ, ସବୁ ସେ। ଓଭରଅଲ୍ ଯାହା ହେଲା, ଆପଣମାନଙ୍କୁ ଅନୁରୋଧ, ଯେନ୍ମାନେ ନାଇଁ ଦେଖି ଅଫଲାଇନରେ ଯାଇକରି ପୁଣି ୟୁଟ୍ୟୁବ୍ ଚ୍ୟାନେଲରେ ଦେଖିପାରବେ, ରାମଜୀ ନାଟ୍ୟ ସଂସଦର ବଲାଙ୍ଗୀର, ରାମଲୀଳା ବଲାଙ୍ଗୀରରେ ଦେଖୁନ୍। ସିଆଡ଼େ ଆମର କମେଣ୍ଟ କରୁନ୍। ଦଲ, ସଖୀ ହେଇଥିଲେ। ଇଆଡ଼େ ଆମର ଗୁରୁ ଦାଦା, ସେ କାଳ। କାଳ ହେଇଥିଲେ, ତାଙ୍କର ମୁହଁ କଲର ନେଇଯିବା। ଇଆଡ଼େ ଆମର ଆଜ୍ଞା ମାନେ ସବୁ ଅଛନ୍। ଆଜ୍ଞା ତ ଜମ୍ ବାଇଥିଲେ, ଆମର ଆଜ୍ଞା ମାନେ ବାଘା ଚଲୁଥିଲେ ଆଜି। ସବୁ ଅଛନ୍। ଦେଖୁନ୍, ଆମର ସତ୍ୟବାନ କାହିଁ ଗଲେ? ସତ୍ୟବାନ, ସତ୍ୟବାନ, ସତ୍ୟବାନ। ଏପଟେ ଆମର ସତ୍ୟବାନକେ ଦେଖୁନ୍, ଆମେ ଯେ ଦେଖିଥିବେ ଲକ୍ଷ୍ମଣ ମଞ୍ଚ, ସେ ସତ୍ୟବାନ ଏକ। ଚଷମା ଦିଅ, ଚଷମା। ଆମର ଭଞ୍ଜା, ଭଞ୍ଜା ବି ଆଜି ଅଛନ୍, ତାଙ୍କୁ ସାହାଯ୍ୟ କରି। ହ୍ୟାଲୋ ଭାଇ, ଜୟ ଶ୍ରୀରାମ ଭାଇ। ଜୟ ଶ୍ରୀରାମ। ଲାଜେ ଅଛନ୍ ସେ। ଦେଖିବେ ସମସ୍ତଙ୍କୁ, ଦେଖୁନ୍, ସବୁ ଅଛନ୍ ତାର। କେନ୍ତା ଲାଗଲା ପିଲା ନାଟକ? କେନ୍ତା ଲାଗଲା? ଭଲ୍ ଲାଗଲା। କେନ୍ତା ଲାଗଲା? ଭଲ୍ ଲାଗଲା। ବଢ଼ିଆ ଲାଗଲା? ମିଠା ଦେବ ନା, ମିଠା ଦେବ। ଚାଲୁନ୍, ସମସ୍ତଙ୍କୁ ଭେଟ ଦେମା। ଆମର ସୁରୁ ଦାଦା, କୁମର ଦାଦା, ରାମ ଦାଦା ଅଛନ୍, ସଂଗ୍ରାମ ଦାଦା ବି ଅଛନ୍। ତାଙ୍କର ରୋଲ୍ ମାନେ ତ ଦାଦା ବସିଥିଲେ, ଦାଦା ଆମର, ମୋର୍ ପିତା ହେଇଥିଲେ ରାଜା, ନାରଦ ମୁନି। ଏଇଟା ଆମର, ମାନେ ଯାହା ଦର୍ଶକ ମାନଙ୍କୁ ଆମକେ ସାମ୍ନାକେ ଆନଛନ୍, ଦେଖିବେ, ଲାଇଭ୍ ଦେଖିବେ ସବୁଆଡ଼େ। ଆଉ ଦେଖୁନ୍ ସବୁ, ସବୁ ଦାଦା ଏଇଟା ତାଙ୍କର ସାଜସଜ୍ଜା ଲଗେଇଥିଲେ ଏବେ। ନମସ୍କାର, ଜୟ ଶ୍ରୀରାମ ଟିକେ କହିଦିଅ। ଜୟ ଶ୍ରୀରାମ, ଜୟ ଶ୍ରୀରାମ। ସବୁ ରେଡି ହେଇଗଲାନ, ଦେଖୁନ୍, ସବୁ ପଳେଇ ବସିଲେନ, ସକାଳ ପାଇଲାନ। ଆଉ ବହୁତଟେ। ମୁଇଁ ଆମ୍ ଖାଉଛେଁ, ଆମ୍ ଖାଉଛେଁ। ମୋର୍ ଭାଗଟା ଖାଇଦେଲୁ। ଆଉ ସବେ ଲାଇଭ୍ ମାଧ୍ୟମରେ ଦେଖବେ କେନ୍ତା ହେଇଛେ ଯେ। ଆରୁ ଆମେ ତ କହି ନି ପାରୁ ଭଲ୍ ହେଇଛେ ବୋଲିକିରି। ସବୁ ଦେଖବେ। ଆଉ ରାମ, ରାବଣ, ମାନେ ଯମକେ ଦେଖ, ରାବଣ ହେଇଯାଉଛି ଯମ। ଲାଇଭ୍ରେ ଦେଖବେ କେନ୍ତା ହେଇଛେ ସବୁ। ଫେର୍ ଥରେ ଗୋଟେ ନୂଆ ଭିଡ଼ିଓରେ ବନମା। ଆଜି ଲାଗି ଏତ୍କି। କେନ୍ତା ଲାଗଲା ଯେ ଲାଇଭ୍ ମାଧ୍ୟମରେ ଜଣାବେ, ମୋର୍ ଗେଟଅପ୍ ମାନେ କେନ୍ତା ହେଇଛେ ସ୍ପେସିଆଲି ଜଣାବେ। ଆଉ ମୁଇଁ ଯେତେ ଲୋକ ପାରିଲି ଟ୍ରାଏ କଲି ଆନବାର୍ ଲାଗି। ଆଉ ଆମର ମହାସତୀ ସାବିତ୍ରୀ ନାଟକ କେନ୍ତା ହେଲା ନିଶ୍ଚୟ ଜଣାବେ କମେଣ୍ଟ ମାଧ୍ୟମରେ। ଜୟ ଜଗନ୍ନାଥ, ଜୟ ଶ୍ରୀରାମ, ଜୟ ବଲାଙ୍ଗୀର।